ኦሪት ዘዳግም ምዕራፍ 18። ወአልቦሙ መክፈልት ለካህናት ወለሌዋውያን ወለኵሉ ሕዝበ ሌዊ ምስለ እስራኤል። መባኡ ለእግዚአብሔር ክፍሎሙ ወኪያሁ ይሴሰዩ። ወባሕቱ ክፍል አልቦሙ በውስተ አኀዊክሙ እስመ እግዚአብሔር ውእቱ ክፍሎሙ በከመ ይቤሎሙ። ወዝንቱ ውእቱ ሕጎሙ ለካህናት ዘእምኀበ ሕዝብ እለ ይጠብሑ ጥብሐ እመኒ ላህመ ወእመኒ በግዐ ዘይጠብሕዎ ለካህን መዝራዕተ ወኅልቀ ወቈስጤ። ወቀዳሜ እክልከ ወቀዳሜ ወይንከ ወቀዳሜ ቅብዕከ አው እምዘቀረጽከ አባግዒከ ትሁቦ። እስመ ኀረዮ እግዚአብሔር አምላክ እምኵሉ ሕዝብ ከመ ይቁም ቅድሜሁ ወይትለአኮ ወይባርክ በስመ ዚአሁ ውእቱ ወደቂቁ በኵሉ መዋዕል። ወለእመ መጽአ ሌዋዊ እምውስተ አህጉሪክሙ ዘእምኵሉ ደቂቀ እስራኤል ዘኀበ ይነብር ውእቱ እስመ ፈተወ በነፍሱ ከመ ይትለአክ በውእቱ መካን ኀበ ኀረየ እግዚአብሔር አምላክከ ይትቀነይ ለስመ እግዚአብሔር አምላኩ ከመ ኵሉ አኀዊሁ ሌዋውያን እለ ይቀውሙ ህየ ቅድመ እግዚአብሔር ወይትከፈል መክፈልቶ። ወይትከፈል መክፈልቶ ወይሴሰይ፣ ወይትከፈል መክፈልቶ ወይሴሰይ ዘእንበለ በሢመቱ ዘበሀገሩ። ወለእመ ቦእከ ውስተ ምድር ዘይሁበከ እግዚአብሔር አምላክከ ኢትትመሀር ገቢረ ርኵሶሙ ለውእቶሙ አሕዛብ ወኢይትረከብ በውስቴትክሙ ዘይሠውዕ ወልዶ አው ወለቶ በእሳት ወዘያስተቃስም መቅስመ ወዘያስተሰግል ወዘይጤየር ወዘሥራይ ወዘሐረስ ወዘበፃውእ ወዘያነቅህ ምውተ ወዘያስተሰግል በዖፍ እስመ ርኩስ ውእቱ በኀበ እግዚአብሔር ኵሉ ዘይገብሮ ለዝንቱ። እስመ በበይነ ዝንቱ ርኵሶሙ ያጠፍኦሙ እግዚአብሔር አምላክከ እምኔከ። ወኩን ፍጹመ ቅድመ እግዚአብሔር አምላክከ እስመ እልክቱ አሕዛብ ዘአንተ ትትዋረሶሙ እሙንቱ ያስተሰግሉ ወያጸምኡ መቅስመ። ወለከሰ አኮ ከማሁ። ነቢየ ወሀበከ እግዚአብሔር አምላክከ እምአኀዊከ ዘከማየ ወያነሥእ ለከ እግዚአብሔር አምላክከ ወሎቱ ስምዕዎ በኵሉ ወበኵሉ ዘሰአልክምዎ ለእግዚአብሔር አምላክክሙ በኮሬብ አመ ዕለተ ተጋባእክሙ ወትቤሉ ኢንድግም እንከ ሰሚዖተ ቃሉ ለእግዚአብሔር አምላክነ ወለዛቲኒ እሳት ዐባይ ኢንርእያ እንከ ከመ ኢንሙት። ወይቤለኒ እግዚአብሔር አማን ኵሉ ዘይቤሉ ነቢየ አነሥእ ሎሙ እምአኀዊሆሙ ዘከማከ ወአነብር ቃልየ ውስተ አፉሁ ወይነግሮሙ ዘከመ አዘዝክዎ። ወብእሲ ዘኢይሰምዖ ለውእቱ ነቢይ ኵሉ ዘነገረ በስመ ዚአየ አነ እትቤቀል እምኔሁ። ወባሕቱ ነቢይ ዘይየብስ ወይነብብ ቃለ በስምየ ዘኢአዘዝክዎ ይንብብ ወዘነበበሂ በስመ ባዕዳን አማልክት ለይሙት ውእቱ ነቢይ። ወለእመሰ ትብል በልብከ እፎ አአምር ቃለ ዘኢይቤ እግዚአብሔር እምኵሉ ዘነበበ ነቢይ በስመ እግዚአብሔር እምከመ ኢበጽሐ ቃሉ ወኢኮነ በከመ ነበበ ኢነበቦ እግዚአብሔር ለውእቱ ቃል ወበሐሰት ነበበ ውእቱ ነቢይ ኢትስምዖ።